ສະບາຍດີ ແລະ ສະຫວັດດີທຸກຄົນເນາະ. ມື້ນີ້ຊິພາໄປຍ່າງເບິ່ງຕະຫຼາດ ແລ້ວກະວ່າເຂົາມີອີ່ຫຍັງຂາຍແດ່. ອີກແລ້ວພີ່ນ້ອງ ຍ່າງເບິ່ງຕະຫຼາດອີກແລ້ວ. ໄປເບິ່ງວ່າເຮົາຊິຊື້ເຂົ້າເບິດເງິນຈັກບາດມື້ນີ້ພີ່ນ້ອງ. ໄປເບິ່ງກັນເລີຍເນາະພີ່ນ້ອງເນາະ ວ່າມື້ນີ້ເຮົາຊິຊື້ເຂົ້າເບິດເງິນເທົ່າໃດ. ຕອນນີ້ກໍເປັນເວລາ 7 ໂມງເຄິ່ງ ຫຼືວ່າ 7 ໂມງເຄິ່ງນັ້ນເອງ. ຊິຖືກ້ອງແບບນີ້ເຮົາກໍບໍ່ຢາກກ້າປານໃດເນາະພີ່ນ້ອງເນາະ. ไม่ค่ะ ที่คนเดินอาจจะตรง เอามาก่อนมา ไม่ได้ขาย ไปคีบเอง ขายเองดีกว่า ເນື້ອໄຫນ? ເນື້ອເລັກ ມີຢູ່ ເຫຼືອຢູ່ສອງອັນ. ຄົນປາທູລູກ 20 ບາດຄັບ ຄົນປາທູຊຸບໜໍ່ໄມ້ ໜ່ອງໄກ່ໜຶ້ງສະໝຸນໄພ ແລ້ວກະຕົ້ມແຊບເຄື່ອງໃນໝູ. ເອົ້າ ມີຂ້າວບໍ່ຄັບ? ມີຄັບ. ໃຫຍ່ໝອງ ໃຫຍ່ໝອງ ເລີຍຫຼຽວບໍ່ເຫັນ. ບໍ່ໄດ້ໃຫຍ່ໝອງໄປໝອງນັ້ນ ເອົາແຕ່ພວກລູກເຂົາ. ເຂົ້າ ເອົາເຂົ້າໜຽວກໍໄດ້. ເອົາເຂົ້າໜຽວກໍໄດ້ 40 ບາດຄັບ. ຂອບຄຸນຄ່ະ. ไอ้บอล ว่า ติดอยู่ตรงเนี้ย ไอ้บอล ฮะ เนี่ย โคตรเท่เลยอะ ไม่ มีไมค์ด้วยเหรอ ใช่ แน่นอนจริงเหรอพี่บอลนะ พี่บอลแชนแนลเหรอ เดี๋ยวมาเอาน้ำ จ้า เอาไปนะ โอเค ຖ້າເປັນເຂົ້າກະຊິກິນແຄ່ ເວລາກະຊິກິນກະຄືສັ່ງບໍ່ເປັນ ຢາກກິນຢ່າງອື່ນຢູ່ກະສັ່ງບໍ່ເປັນ ກະໄດ້ແຄ່ຜັດກະເພົາໝູສັບ. ຢາກກິນຜັດຢ່າງອື່ນກະສັ່ງບໍ່ເປັນ ຢ້ານແບບວ່າ ຢ້ານລົດຊາດອອກມາບໍ່ຖືກປາກເຮົາປານໃດບໍ່ ຫຼືວ່າຈັ່ງໃດບໍ່ ແຕ່ອາຫານກະລົດຊາດດີ ແຕ່ເຮົາຍັງບໍ່ໄດ້ເປີດໃຈນະ ແຕ່ຕອນນີ້ກໍເລີ່ມສັ່ງເປັນແລ້ວພີ່ນ້ອງ. ແຕ່ໃນໃຈ ຖ້າເປັນເສັ້ນກ໋ວຍຕຽວທີ່ແຊບທີ່ສຸດກໍຄືກ໋ວຍຕຽວເນື້ອ ສອງມານ້ຳຕົກ ກ໋ວຍຕຽວເນື້ອຄືແຊບແຮງ ຄືເດີເບສເລີຍເດີ. ບໍ່ຮູ້ວ່າຄົນອື່ນເຂົາມັກຈັ່ງໃດ ແຕ່ບ່າວບອນມັກກ໋ວຍຕຽວເນື້ອ ເພາະວ່າແຊບ ແຊບແຮງ. ແລ້ວກໍເວົ້າເລື່ອງການລົດຫຸ່ນພີ່ນ້ອງ ລົດນ້ຳໜັກ ຮູ້ສຶກວ່າບ່າວບອນນີ້ໜ້າໃຫຍ່ຂຶ້ນມາ. ດຽວບ່າວບອນຊິເອົາຮູບປະກົບຕອນບ່າວບອນມາໄທຄັ້ງແລກ ມາໃໝ່ໆ ເພາະດຽວນີ້ເຮົາກິນແບບວ່າອຸດົມສົມບູນຫັ້ນນະ. ເຮົາມີເງິນ ເຮົາຢາກຫຍັງກໍຊື້ກິນ. ດຽວຊິເອົາປຽບທຽບຮູບເກົ່າກັບ ຮູບໃໝ່ໃຫ້ເບິ່ງ ວ່າຂຶ້ນມາສ່ຳໃດ. ສຳລັບຄລິບນີ້ກໍຈົບພຽງເທົ່ານີ້ເດີພີ່ນ້ອງ. ຍ່າງມາເມື່ອຍກັນນະ ຝາກກົດໄລກົດແຊໃຫ້ບ່າວບອນເດີ. ບາຍບາຍ.